ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମର ଏଟା ବେଡ୍ ବନେଇକିରି ସବୁ ରେଡି ହେଇଯାଇଛେ। ବେଡ୍ ବନେଇକିରି ଆମେ ମଲଚିଂ ଢାକିକି ରେଡି କରିଦେଇଛୁ। ଆଉ ଆମେ ବେଡ୍ ଉପରେ ଯେନ୍ ହୋଲ୍ କରସୁନ୍, ସେ ହୋଲ୍ କେନ୍ତା କରି କର୍ମା, ଆସୁନ୍ ତାର ଡିଟେଲ୍ସ ସବୁ ଦେଖମା। ଆଉ ଦେଖୁନ୍, ଏଟା ସବୁ ଆମର ପାଖାପାଖି 2 ଏକର ଏଟା ଗୁଟେ ପ୍ଲଟ୍। ଆଉ ଏଟାକେ ଆମେ ହୋଲିଂ ସିଷ୍ଟମଟା ଚାଲୁନ୍ ଦେଖମା। ଏବେ ଦେଖମା ଆମେ ଆମର ମଲଚିଂରେ ହୋଲ୍ କରବାର ଲାଗି ଆମର ରିକ୍ୱାରମେଣ୍ଟ କାଣା କାଣା ଆସି। ଦେଖୁନ୍, ଫାର୍ଷ୍ଟ ହେଲା ଆମର ଗୁଟେ ଟିପା ନେବା ପଡୁଛି। ସେ ଟିପାକେ ସାଇଡରୁ ପୁରା ଏଟା କଣା କରିଦେଇକିରି କରିବାକୁ ପଡୁଛି। କଣା କଲେ କାଣା ସୁବିଧା ହେବା କି ଆମର ଏୟାର ପାସ୍ ହେବା। ଏୟାର ପାସ୍ ହେଲେ ସେ ଇନେ ଯେନ୍ ନିଆଁଟା ସେ ଭଲକି ଧରବା। ତାପରେ ଗୁଟେ 2 ଇଞ୍ଚ ରେଡିୟସର ଗୁଟେ ରଡ୍ ଛଡ଼ ନେବା ପଡୁଛି। ଆମର ଦେଖ, 6 ଏମଏମର ତାର ଗୁଟେ ନେଇକିରି ଏଟା ରାଉଣ୍ଡ କରାହେଇଛେ, ଏଟା 2 ଇଞ୍ଚର ରାଉଣ୍ଡ କରାହେଇଛେ। ତାପରେ ନିଆ ହେଇଛେ ଆମର କାଠ। କାଠ ନେଇକିରି ସେନେ କାଠକେ ଜଲେଇ ଦିଆ ହଉଛେ ଆଉ ରଡ୍‌କେ ଗରମ କରିଦଉଛୁ। ତାପରେ ଗରମ କରିଦେଇ ସାରିଲା ପରେ ଏଟା ସେ ଜରି ଉପରେ ଦେଇଦେଲେ ଅଟୋମେଟିକ ସେ ରେଡିୟସରେ ଗଲିକିରି କଟିଯିବା। ଦେଖୁନ୍, ଏଟା ଦୁଇଟା ରଡ୍ ନିଆ ହେଇଛେ, ଗୁଟେ ରଡ୍‌କେ ଦେଇଥିମୁ ଆଉ ଗୁଟେ ରଡ୍ ଗରମ ହଉଥିବା। ସେମିତି ସିଷ୍ଟମ କଲେ ଆମକୁ ଥେବାର ବି ନାଇଁ ପଡେ, ଆଉ ସେ ହିସାବେ ବେଲେ କାମ ବି ଠିକ ହିସାବେ ହେବା। ଆଉ ହୋଲିଂ କେନ୍ତା ହିସାବେ କରସନ୍, ଯେନ୍ତା କି ଦେଖୁଥିଲି ଆମର ହୋଲିଂ ଲାଗି କାଣା କାଣା ସବୁ ଇନଷ୍ଟ୍ରୁମେଣ୍ଟ ଦରକାର ହଉଥିଲା, ଯେନ୍ତା କି ଗୁଟେ ଟିପା, ତାପରେ ଗୁଟେ 6 ଏମଏମର ଛଡ଼, ତାପରେ କାଠ। ସେ ଜିନିଷ ମାନେ ଆମେ ୟୁଜ୍ କରିକିରି କେନ୍ତା ହୋଲ୍ କରୁଛୁ, ଚାଲୁନ୍ ଦେଖମା। ଦେଖୁନ୍, ଏଟା ଆମର ବଡୁ ଧରିଛନ୍, ଯେନ୍ଟା କି ହୋଲିଂ କରୁଛନ୍। ଆଉ ସେଟା ଛଡ଼ ଗରମ ହେଇ ସାରିଲା ପରେ ଏଟାକେ ଆମର ଦିଆ ହଉଛେ। ଆମର କେନ୍ତା ହୋଲ୍ ହଉଛେ ଦେଖୁନ୍, ସେଟା ତ ଛଡ଼ ଗରମ ଅଛେ, ଆଉ ପଲିଥିନରେ ଟଚ୍ କରିଦେଲେ ଅଟୋମେଟିକ ସେ ରାଉଣ୍ଡରେ ପଡି ଯାଉଛେ, ଆଉ ସେ ଜଲି ଯାଉଛେ, ଗଲିକିରି କଟିଂ ହେଇଯାଉଛେ। ଆଉ ବହୁତ କିଛି ଏଟା ସବୁ ଅଛେ, ବେଲେ ଆମେ ଯେନ୍ଟା କି ନିଜେ ମାଇଣ୍ଡରେ ଚିନ୍ତା କରି କରବାଟା, ଗୁଟେ ପାଇପରେ ବି ଆମେ ସେଟା କରସୁଁ। ହେଲେ ସବକନୁ ମତେ ଲାଗଲା କି ଏଟା ଇଜି ପ୍ରୋସେସ, ଆଉ ଏଇ ପ୍ରୋସେସନେ ଏକା ଆମେ ହୋଲିଂ କରସୁଁ ମଲଚିଂକେ। ଏଟା ସବୁ ଅଲରେଡି ପାଖାପାଖି 2 ଏକର ପ୍ଲଟ୍ ଏଟା। ଆଉ ଆମର 3 ଦିନ ପରେ ଏନେ ଆମର କର୍ଲା ଲାଗ୍ବା। କର୍ଲା ଆମର 13-15। ଏଟା ଆମେ ହୋଲିଂ କରି ସାରିଲା ପରେ ଏବେ ପାଣି ଷ୍ଟାର୍ଟ କରିଦେମା। ପାଣି ଚଲାବାଟା ଷ୍ଟାର୍ଟ କରିଦେଲେ ତାପରେ ସେ ଭିଜବା ଗୁଟେ 2 ଦିନ ପରେ ଆମର, ତାପରେ ଆମର କର୍ଲା ଲାଗିଯିବା।